ཚང་མ་ཇུ་ལེ། དེ་ནས་དེ་རིང་ངས་ལ་དྭགས་ཊེ་རེ་ཝལ་ཊེ་རེཌ་ཨེ་ལའེན་སི་ཕྱོགས་ནས་ཡི་པི་སི་ཁག་ཅན་པོ་ཁུར་ཏེ་མཇལ་ཏེན་ལེ། དེ་ན་ང་དང་མི་ཌི་ཡ་པ་ལྷན་རྒྱས་ལ་ཨི་ཀ་ཀ་ཝ་རེཇ་པོ་སྐྱོད་ཅེས་པ་ཐུགས་རྗེ་ཆེ། དེ་ནས་མ་དོན་ཚན་ཁག་ཅན་ཅིག་ང་དང་དེ་རིང་ཨི་ཀ་ངས་ཚང་མའི་མདུན་ལ་བོར་ཨིན་བསམ་མ་རག། ཀ་བོ་ཁྱེར་ཏེ་ན་ང་དང་པོར་ཊལ་ཧ་ལ་ང་དང་ལ་དྭགས་ཊུ་རི་ཛམ་མི་ཝེབ་སའིཊ་ཅིག་ལོན་ཆ་ཅོས་ཏེ་པན་ཅིག་སོང་དུ་ནོག། ད་ཀ་བོ་ཁྱེར་ཏེ་ན་ཐོ་རེ་ང་དང་དེ་པོར་ཊལ་པོ་ལའིབ་སྐྱོད་ཅེས་ནོག། སྐྱོད་པ་སང་དེའོ་མ་གཏོགས་ང་ཞེ་དེ་ན་ང་ལ་ལྟོས་ཞུས་སོང་པི་ཀེ་ཨི་པོར་ཊལ་པོ་ཁྱེར་ཏེ་ན་ང་དང་ལ་དྭགས་སི་ན་ཙམ་ཅིག་སྐོར་ཡང་སི་ན་འབྲེལ་ཡོད། ང་དང་ཊེ་ཌར་སི་ཡོད་དེ་ཚང་མའི་ཕི་ཡ་ ease of doing ལས་སླ་མོ་ཅོ་ཅེས་སི་ཕི་ཡ་ང་དང་ཨི་པོར་ཊལ་པོ་དེ་ན་ཞུ་བ་དང་སྟན་པིན། ད་དེ་ན་ཨིན་ཀླུ་ང་དང་ཅ་ལག་ཁ་ཅིག་འདུག་ཤེས་འདུག་ལེ། ད་ཐོ་རེ་སི་པེ་ཤལ་ན་ཡུ་ལའིབ་ཆ་ཅེས་ནོག། སྐྱོད་པ་སང་དེ་ནས་ཡུ་སང་གོ་ཙོགས་ཤིག་ང་དང་ཝིན་ཌོ་ཙོགས་ཤིག་བེས་སྐྱོད་ཅེས་ནོག་ལེ། དེ་ནས་ཙམ་ཞིག་ཨིན་ན་ང་དང་ལ་དྭགས་པ་མན་ཁན་ང་དང་ཕི་ལོག་ནས་ཚོང་པ་ཡོད་དོ་ཁ་སྐར་སྐོར་ཡང་སེ་ཐོག་པེ་ན་དེ་འོ་ན་རེ་ཇིས་ཊར་མཛད་ཉན་ཅེས་ནོག། དེ་པོར་ཊལ་ལི་ཐུ་རུ་ཧ་ལེ། སྐྱོད་པ་སང་ངས་ཚང་མས་དེ་རིང་ཞག་པོ་དེ་ན་ང་ཅག་ཨེཌ་མི་ནིས་ཊྲེ་ཤན་ལ་ཡུ་ཊི་ཨེཌ་མི་ནིས་ཊྲེ་ཤན་དེ་ན་ཞུ་ཅེས་ཀྱི་སྐབས་ཐོག་པོ་ཁྱེར་ཏེ་ན་ང་དང་ཨི་པོར་ཊལ་པོ་ཌི་ལེ་མཛད་ཅེས་ཟེར་ན་ང་དང་སེན་ཊར་མཉམ་པོ་དག་ས་ཞལ་ལྟ་སྐྱོད་དེ་ནོག། ང་དང་ནམ་ང་དང་ཨི་ཨར་ཊི་ཀལ་371ནི་ནང་ཁོ་ང་དང་སྲུང་སྐྱོབ་ཅིག་ག་ཟུག་ཞིག་ན་ཐོབ་པ་འགྲོ། ཊེ་རེཌ་པ་ཀུན་ལ་དེ་ཚུགས་པ་དེ་ནོ་ཊི་ཕི་ཀེ་ཤན་ལེབ་ལེབ་ཚུགས་པ། དེ་མི་ནིཊས་པོ་ལེབ་ལེབ་ཚུགས་པ་དེ་ཨེ་ནའུ་ཆ་ཆ་ཚུགས་པ་ང་ཞེ་ཨེཌ་མི་ནིས་ཊྲེ་ཤན་ལ་དེ་ན་རི་ཀུ་ཨེསཊ་ཀྱི་ཨི་བོ་སྐབས་ཐོག་པོ་རེ་ཇིས་ཊྲེ་ཤན་སོ་མ་ནང་རི་ནིའུ་ཝལ་ཀུན་དེ་པྲོ་སེས་པོ་ཉེ་ཞ་ཙེག་ཞིག་ཌི་ལེ་མཛད་ཞུས་ཏེ་ང་ཚང་མའི་ཕྱོགས་ནས་ཞུ་བ་དེ་ན་ཨིན་ལེ། ཐུགས་རྗེ་ཆེ།